ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘ ܐܠܝܩܘ ܬܦܩܢ ܒܝܘܟܘܢ ܩܕ ܡܩܪܒܢ ܠܘܟܘܢ ܕܪܫܐ ܕܝܘܠܦܢ ܚܝ̈ܐ، ܣܕܪܐ ܬܪܝܥܣܝܪܝܐ. ܒܫܩܠܚ ܐܕܝܘܡ ܦܣܘܩܐ ܬܠܝܬܝܐ، ܝܠܗ ܒܘܬ ܬܘܩܢܐ ܕܓܘܫܡܐ ܡܣܬܪܢܐ، ܘܡܕܟܘܪܚ ܓܘܗ ܣܗܡܐ ܩܕܡܝܐ ܕܝܠܗ ܒܘܬ ܡܣܬܪܢܘܬܐ ܓܘܢܝܐ، ܝܢ دفاعات عامة. ܒܐܡܪܐ: ܓܠܚ ܓܘܫܡܐ ܕܒܪܢܫܐ ܒܐܡܝܢܘܬܐ ܠܡܒܪܝܢ̈ܐ ܕܡܪܥܐ، ܐܢ ܗܘܝ ܒܝܪܘܣܐ ܘܒܟܬܝܪܝܐ ܘܫܪܟܐ ܕܡܒܪܝܢ̈ܐ ܕܡܪܥܐ ܐܚܪ̈ܢܐ، ܐܡܝܢܐܝܬ ܗܘܐ ܓܠܝܚܐ ܓܘܫܡܐ ܕܐܢܫܐ ܥܠܝܗܝ. ܘܥܕܢܐ ܕܥܒܪ ܚܕ ܡܢ ܕܐܢܝ ܡܒܪܝܢ̈ܐ ܕܡܪܥܐ ܘܦܪܐ ܓܘ ܓܘܫܡܐ، ܐܝܟ ܒܝܪܘܣ ܕܩܘܪܪܐ، ܡܒܪܐ ܡܪܥܐ ܕܩܪܚ ܠܗ ܒܫܡܐ ܕܡܪܥܐ ܡܛܦܝܢܐ ܝܢ ܡܫܢܝܢܐ، ܕܒܝܗ ܡܨܝ ܡܫܢܝ ܡܢ ܚܕ ܦܪܨܘܦܐ ܠܦܪܨܘܦܐ ܐܚܪܢܐ، ܒܝܕ ܕܐܢܝ ܡܒܪܝܢ̈ܐ ܕܡܪܥܐ ܕܛܦܝܐ ܠܗ ܗܘ ܦܪܨܘܦܐ. ܦܡܢ ܗܕܟ ܒܩܪܚ ܠܗ ܡܪܥܐ ܡܛܦܝܢܐ. ܕܐܟܝ ܦܝܫܝ ܬܘܚܒܐ ܡܒܪܝܢ̈ܐ ܕܡܪܥܐ؟ ܘܐܗܐ ܫܘܪܝܐ ܝܗܘܐ ܒܪܝܬܐ ܐܗܐ ܥܡܠܝܬܐ ܘܗܠ ܕܝܗ ܥܕܢܐ ܩܐܡ ܝܠܗ ܐܗܐ ܐܘܪܚܐ ܕܬܚܒܬܐ ܕܡܒܪܝܢ̈ܐ ܕܡܪܥܐ. ܒܐܡܪܐ: ܡܒܪܝܢܐ ܕܡܪܥܐ ܝܠܗ ܟܠ ܡܐ ܕܡܒܪܐ ܡܪܥܐ ܓܘ ܓܘܫܡܐ ܕܒܪܢܫܐ ܩܪܚ ܠܗ ܒܫܡܐ ܕܡܒܪܝܢܐ ܕܡܪܥܐ، ܝܥܢܝ مسبب المرض، ܝܢ pathogen، ܗܘ ܩܪܚ ܠܗ، ܟܕ ܝܠܗ ܟܠ ܚܕ ܡܢܕܝ ܕܡܒܪܐ ܡܪܥܐ ܩܐ ܒܪܢܫܐ. ܪܘܒܪܬ ܗܘܟ ܝܗܘܐ ܗܘ ܩܕܡܝܐ ܕܡܘܬܒ ܠܗ ܚܕ ܥܒܕܐ ܣܘܥܪܢܝܐ ܠܬܚܒܬܐ ܕܡܒܪܝܢ̈ܐ ܕܡܪܥܐ ܡܬܚܒܐ. ܘܐܗܐ ܐܘܪܚܐ ܗܠ ܕܝܗ ܥܕܢܐ ܩܐܡ ܝܠܗ ܓܘ ܬܚܒܬܐ ܕܡܒܪܝܢ̈ܐ ܕܡܪܥܐ ܕܡܚܝ ܠܒܪܝܐ ܚܝܐ. ܒܐܡܪܐ ܝܠܗ، ܓܘ ܫܘܪܝܐ، ܓܘ ܡܬܚܐ ܕ70 ܕܪܐ ܕ19 ܩܡ ܠܗ ܟܘܟ ܒܕܪܫܬܐ ܕܓܘܡܪܐ ܣܘܪܝܐ، ܩܡ ܠܗ ܒܕܪܫܬܐ ܕܓܘܡܪܐ ܣܘܪܝܐ، ܘܝܠܗ ܡܪܥܐ ܕܛܦܐ ܝܢ ܡܚܐ ܠܩܢܝܢ̈ܐ، ܘܒܡܨܝܬܐ ܕܡܫܢܐ ܡܢܝܗܝ ܠܐܢܫ̈ܐ ܘܦܪܣ ܒܝܠܬܝܗܝ. ܐܗܐ ܡܪܥܐ ܕܓܘܡܪܐ ܣܘܪܝܐ، ܫܡܐ ܕܡܪܥܐ ܓܘܡܪܐ ܣܘܪܝܐ. ܐܝܢܐ ܕܐܟܝ ܝܠܗ، ܡܢܝ ܝܠܗ ܡܘܬܦܐ ܠܗ ܐܢܫܐ ܐܗܐ ܡܪܥܐ ܓܘܡܪܐ ܣܘܪܝܐ؟ ܩܡ ܕܗܘ ܐܘܦ ܚܕ ܐܢܫܐ ܠܐ ܝܕܥ. ܦܒܥܐ ܠܗ ܪܘܒܪܬ ܟܘܟ ܕܕܪܫ ܚܙܚ ܗܘ ܡܪܥܐ ܒܝܕ ܡܐ ܝܠܗ ܡܛܝܐ ܠܐܢܫܐ ܘܕܐܟܝ ܝܠܗ ܡܫܢܘܝܐ ܡܢ ܐܢܫܐ ܠܐܢܫܐ ܐܚܪܢܐ. ܡܐ ܗܘܐ ܥܠܬܐ ܕܐܗܐ ܡܪܥܐ. ܩܕ ܥܒܕ تجارب ܕܝܗ لازم ܥܒܕ ܠܗ ܐܢܐ ܦܣܘܥܝܬ̈ܐ ܕܝܢ ܪܡܝܙܐ ܠܗ ܒܓܘܢܐ ܫܥܘܬܐ. أولا، ܚܙܐ ܠܗ ܐܝܟ ملاحظة ܥܒܕ ܠܗ، ܚܙܐ ܠܗ ܕܡܐ ܕܩܢܝܢ̈ܐ ܛܦܝܐ ܒܐܗܐ ܡܪܥܐ ܒܚܒܫܐ ܝܢܐ ܥܠ ܡܢܝܢܐ ܓܘܪܐ ܡܢ ܒܟܬܝܪܝܐ. ܐܝܬ ܓܘܗ ܐܝܡܢ ܕܩܡ، ܐܟܐ ܡܚܙܘܝܐ ܠܘܟ ܥܠ ܩܘܒܪܐ ܘܐܚܢܝ ܫܩܠܐ ܝܠܗ ܪܘܒܪܬ ܟܘܟ ܠܩܢܝܢ̈ܐ، ܠܬܘܪ̈ܝܬܐ. ܒܐܡܪܐ ܝܠܗ ܐܝܡܢ ܕܚܙܐ ܠܗ ܓܘ ܬܘܪܬܐ ܡܝܬܬܐ ܝܢ ܥܠ ܩܘܒܪܐ ܡܝܬܐ، ܩܡ ܦܪܫ ܠܗ ܕܡܐ ܘܫܩܠ ܠܗ ܚܕ ܡܢܝܢܐ ܡܢ ܕܡܐ، ܚܙܐ ܠܗ ܐܝܬ ܓܘ ܕܡܐ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܟܬܝܪܝܐ. ܚܫܒ ܠܗ، افتراض ܥܒܕ ܠܗ، ܕܐܢܐ ܒܟܬܝܪܝܐ ܝܗܘܐ ܡܒܪܝܢܐ ܕܡܪܥܐ ܕܓܘܡܪܐ ܣܘܪܝܐ. طبعا ܐܗܐ ܚܫܒܬܐ ܝܠܗ، ܠܐ ܝܠܗ ܫܪܝܪܬܐ ܗܠ ܓܘ ܩܐܡ. فرضية ܡܘܬܒ ܠܗ إنه ممكن ܐܝ ܒܟܬܝܪܝܐ ܕܡܚܙܢ ܠܗ ܐܝ ܗܘܝܐ سبب. ܦܒܥܐ ܠܗ ܕܕܪܫ ܐܠܗ. ܦܡܐ ܥܒܕ ܠܗ؟ ܩܡ ܠܗ ܥܒܕܐ ܒܘܚܪܢܐ ܕܚܫܒܬܗ. ܠܒܘܚܪܢܐ ܝܢ ܒܘܨܝܐ ܕܚܫܒܬܗ، ܩܐ اختبار ܕفرضية ܕܝܗ، ܦܪܫ ܠܗ ܟܘܟ ܒܟܬܝܪܝܐ ܚܘܛܪܝܬܐ ܡܢ ܕܐܢܝ ܒܟܬܝܪܝܐ ܕܩܡ ܫܩܠ ܠܗܝ، ܒܐܡܪܐ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܟܬܝܪܝܐ، ܦܪܫ ܠܗ ܡܢܝܗܝ ܒܟܬܝܪܝܐ ܚܘܛܪܝܬܐ ܡܢ ܬܘܪܬܐ ܛܦܝܬܐ ܒܡܪܥܐ ܕܓܘܡܪܐ ܣܘܪܝܐ، ܘܩܡ ܡܪܘܐ ܠܗ ܙܪܥܐ ܡܢ ܐܗܐ ܒܟܬܝܪܝܐ ܠܫܪܪܬܐ ܕܝܠܗ ܡܢ ܚܕ ܐܕܫܐ ܒܠܚܘܕ. ܕܐܟܝ ܡܪܘܐ ܠܗ ܙܪܥܐ؟ طبعا ܐܝܬܠܢ ܐܟܐ طبقة ܕpetri dish، ܬܡܐ ܗܘܐ agar ܓܘܗ. ܐܝܡܢ ܕܒܥܝܚ ܙܪܥܚ ܒܟܬܝܪܝܐ، ܫܩܠܚ ܕܘܡܝܐ ܡܢ ܒܟܬܝܪܝܐ ܘܡܬܚ ܠܗ، ܦܪܣܚ ܠܗ ܥܠ ܕܐܗܐ طبقة ܘܡܪܘܚ ܠܗ. طبعا ܒܟܬܝܪܝܐ ܡܢܝܢܐ ܒܨܘܪܐ ܝܗܘܐ، ܐܝܢܐ ܒܚܕ ܡܬܚܐ ܙܒܢܝܐ ܟܪܝܐ ܒܙܝܕ ܡܢܝܢܐ ܦܝܫܝ ܡܫܥܡܪ̈ܝܬܐ ܪܒܐ ܓܘܪ̈ܐ. ܗܝ ܥܕܢܐ ܕܪܫܚ ܠܗ ܚܙܚ ܐܢܐ ܡܫܥܡܪ̈ܝܬܐ ܟܠܝܗܝ ܕܡܝܢ̈ܐ ܝܠܗܝ ܝܢ ܠܐ. ܐܝܡܢ ܕܚܙܐ ܠܢ ܝܠܗܝ ܟܠܝܗܝ ܡܢ ܚܕ ܐܕܫܐ، ܒܫܩܠܚ ܡܢ ܕܐܝ ܐܕܫܐ ܘܡܣܚܚ ܠܒܪ̈ܝܐ ܚܝ̈ܐ ܐܚܪ̈ܢܐ. ܐܝܡܢ ܕܚܙܐ ܠܢ ܝܠܗ ܝܬܝܪ ܡܢ ܚܕ ܐܕܫܐ، ܗܝ ܥܕܢܐ ܡܓܒܘܪ ܝܘܚ ܟܠ ܚܕ ܡܢܝܗܝ ܒܫܩܠܚ ܠܗ، ܡܚܚ ܠܗ ܠܚܕ ܚܝܘܐ ܦܪܝܫܐ ܒܟܠ ܚܕ ܥܕܢܐ، ܘܚܙܚ ܐܗܘ ܚܝܘܐ ܒܛܦܐ ܠܗ ܡܪܥܐ ܝܢ ܠܐ. ܒܕܐܗܐ ܐܘܪܚܐ ܩܡ ܠܗ ܥܒܕܐ ܒܘܨܝܐ ܕܬܚܫܒܬܐ. ܦܡܐ ܚܙܐ ܠܗ؟ ܒܐܡܪܐ ܒܬܪ ܗܕܟ ܡܣܚ ܠܗ ܬܒܪܬܐ ܫܠܡܬܐ ܒܐܗܐ ܒܟܬܪܝܐ، ܬܡܣܚ ܠܗ، ܩܡ ܦܪܫ ܠܗ ܒܩܕܡܝܐ ܕܚܙܐ ܠܗ ܟܠܗ ܝܗܘܐ ܡܢ ܚܕ ܐܕܫܐ، ܘܡܣܚ ܠܗ ܚܕ ܬܒܪܬܐ ܫܠܡܬܐ ܒܐܗܐ ܒܟܬܪܝܐ، ܘܚܙܐ ܠܗ ܕܛܦܐ ܠܗ ܐܗܐ ܓܘܡܪܐ ܣܪܝܐ. ܐܝܕܢ ܗܘ ܡܒܪܝܢܐ ܕܡܪܥܐ ܬܡ ܦܪܫ ܠܗ ܡܢ ܬܒܪܬܐ ܛܦܝܬܐ، ܘܡܚܙܐ ܠܗ ܓܘ ܛܒܩܐ ܕܦܬܪܝ ܕܝܠܗ ܡܢ ܚܕ ܐܕܫܐ، ܘܩܡ ܠܗ ܡܣܚ ܠܗ ܠܬܒܪܬܐ ܬܪܝܢܬܐ ܫܠܡܬܐ، ܘܐܦ ܐܝ ܛܦܐ ܠܗ، ܗܕܟܐ ܚܙܐ ܠܗ ܕܐܗܐ ܝܗܘܐ ܡܒܪܝܢܐ ܕܡܪܥܐ. ܗܕܟܐ ܒܐܡܪܐ ܩܕ ܫܪܪ ܚܙܚ ܐܝ ܝܠܗ، ܒܐܡܪܐ ܚܙܐ ܠܗ ܓܘ ܕܡܐ ܕܐܢܝ ܬܒܪܝܬܐ ܕܛܦܐ ܠܗܘܢ، ܚܒܫܝ ܥܠ ܒܟܬܪܝܐ ܚܘܛܪܝܬܐ ܒܝܬܐ، ܐܝ ܕܩܡ ܚܙܐ ܠܗ ܓܘ ܬܒܪܬܐ ܩܕܡܝܬܐ. ܐܝܢܐ ܬܒܪܬܐ ܕܫܠܡܬܐ ܕܠܐ ܦܝܫܠܗ ܡܣܝܚܬܐ، ܦܝܫܠܗ ܣܦܝܩܬܐ ܡܢ ܕܐܗܐ ܬܒܪܬܐ. ܚܕܐ ܬܒܪܬܐ ܩܡ ܡܣܚ ܠܗ ܘܛܦܐ ܠܗ، ܬܒܪܬܐ ܐܚܪܬܐ ܫܠܡܬܐ ܗܘܐ ܠܐ ܡܣܚ ܠܗ ܒܕܐܗܐ ܒܟܬܪܝܐ ܡܢܗ ܠܐ ܛܦܐ ܠܗ. ܘܚܙܐ ܠܗ ܓܘ ܬܒܪܬܐ ܐܝ ܕܛܦܐ ܠܗ، ܫܩܠ ܠܗ ܡܢ ܕܡܐ، ܚܙܐ ܠܗ ܗܪ ܐܝܟ ܕܐܝ ܒܟܬܪܝܐ ܕܦܪܝܫܐ ܝܠܗ ܡܢ ܬܒܪܬܐ ܛܦܝܬܐ ܩܕܡܝܐ، ܚܙܐ ܠܗ ܓܘ ܬܒܪܬܐ ܛܦܝܬܐ ܕܬܪܝ نفس ܕܒܟܬܪܝܐ ܐܝܬ ܓܘ ܕܡܐ ܕܐܝ. ܗܕܟܐ ܒܐܡܪܐ ܩܢܐ ܠܗ ܥܠ ܡܒܪܝܢܐ ܕܡܪܥܐ ܡܢ ܚܝܘܐ ܬܪܝܢܝܐ ܘܓܪܘܣ ܠܗ ܒܝܬ ܢܘܣܝܐ، ܘܘܠܕ ܗܘ ܐܗܐ ܡܒܪܝܢܐ ܕܡܪܥܐ، ܗܘ ܒܝܬܐ ܡܒܪܝܢܐ ܕܡܪܥܐ ܕܦܝܫܠܗ ܩܢܝܐ ܥܠܗ ܡܢ ܚܝܘܐ ܩܕܡܝܐ ܘܕܒܪܐ ܠܗ ܓܪܘܣܬܗ. ܥܒܕ ܠܗ ܦܠܛܐ، ܗܕܝܐ ܡܛܐ ܠܗ ܠاستنتاج، نتيجة ܕܝܗ ܡܐ ܗܘܐ؟ ܒܐܡܪܐ ܟܕ ܐܗܐ ܒܟܬܪܝܐ ܕܩܡ ܠܗ ܒܦܪܫܬܐ، ܡܘܥܒܕ ܠܗ ܡܪܥܐ ܕܓܘܡܪܐ ܣܪܝܐ. ܩܡ ܦܪܫ ܗܘܐ ܠܗ ܡܢ ܬܒܪܬܐ ܩܕܡܝܬܐ ܘܡܣܚ ܠܗ ܓܘ ܬܒܪܬܐ ܬܪܝ ܘܐܦ ܐܝ ܛܦܐ ܠܗ، ܐܡܝܪܗ ܐܗܐ ܝܠܗ سبب ܕمرض ܕܓܘܡܪܐ ܣܪܝܐ. ܣܒܒ ܚܙܐ ܠܗ ܐܝܡܢ ܕܡܫܢܐ ܠܗ ܠܬܒܪܬܐ ܫܠܡܬܐ ܐܦ ܐܝ ܛܦܐ ܠܗ، بمعنى ܐܘܐ ܝܠܗ ܡܒܪܝܢܐ ܕܡܪܥܐ. ܘܒܕܐܗܐ ܐܘܪܚܐ ܡܨܝ ܬܚܒܝ ܠܐܕܫ̈ܐ ܪܒܐ ܓܘܪ̈ܐ ܡܢ ܡܒܪܝܢܐ ܕܡܪܥܐ، ܘܐܝܐ ܐܘܪܚܐ ܩܪܚ ܠܗ ܗܠ ܕܝܗ ܥܕܢܐ ܫܡܐ ܕܬܚܘܝܬܐ ܕܟܘܟ، ܐܝ ܕܦܝܫܠܗ ܐܝܟ ܪܫܘܬܐ ܕܣܢܕ ܠܗ ܐܠܗ ܠܬܚܒܬܐ ܕܡܒܪܝܢܐ ܕܡܪܥܐ. طبعا ܐܢܝ ܕܪܫܝܬܐ ܡܬܘܪܨ ܠܗ ܟܘܟ ܡܐ ܕܦܐܫ ܩܪܝܐ ܒܫܡܐ ܕܬܚܘܝܬܐ ܕܟܘܟ، ܐܢܝ ܕܦܝܫܠܗ ܐܝܟ ܪܫܘܬܐ ܕܣܢܕ ܠܗ ܐܠܗ ܠܬܚܒܬܐ ܕܡܒܪܝܢܐ ܕܡܪܥܐ. ܒܐܡܪܐ ܬܟܠܝ ܝܕܘܥ̈ܐ ܥܠ ܬܚܘܝܬܐ ܕܟܘܟ ܠܝܕܥܬܐ ܕܐܠܦܝ̈ܐ ܡܢ ܡܒܪܝܢܐ ܕܡܪܥܐ ܓܒ ܒܪܢܫܐ. ܐܝܟ ܡܐ ܐܝܬܠܢ ܡܒܪܝܢܐ ܕܡܪܥܐ، ܐܝܟ ܐܕܫ̈ܐ ܕܐܝܬܠܢ ܕܝܠܗ ܒܐܬܝܐ، ܒܐܡܪܐ ܝܠܗ ܡܢ ܗܘܝ ܒܟܬܪܝܐ، ܝܢ ܒܝܪܘܣܐ، ܝܢ ܒܟܝܪܬܐ، ܝܢ ܦܛܘܪܝܬܐ، ܐܢܝ ܝܠܗܝ ܡܒܪܝܢܐ ܕܡܪܥܐ ܕܡܨܝ ܦܝܫܝ، ܡܨܐ ܠܗ ܦܝܫܠܗ ܬܘܚܒܐ ܒܝܕ ܕܐܢܝ ܬܚܘܝܬܐ ܕܟܘܟ. ܘطبعا ܐܢܝ ܡܒܪܝܢܐ ܕܡܪܥܐ ܡܫܢܝ ܠܒܪܢܫܐ ܒܐܢܝ ܐܘܪ̈ܚܬܐ ܕܝܢܐ ܒܐܬܝܐ. ܐܢ ܒܐܘܪܚܐ ܕܗܘܐ، ܝܢ ܬܘܪܣܝܐ، ܝܢ ܡܝܐ، ܝܢ ܡܓܝܫܬܐ ܕܦܪܨܘܦܐ ܐܚܪܢܐ، ܦܪܨܘܦܐ ܛܦܝܐ ܠܦܪܨܘܦܐ ܠܐ ܛܦܝܐ، ܘܥܒܪ ܚܝܘܬܐ ܐܢ ܗܘܐ ܒܐܘܪܚܐ ܕܢܥܣܐ ܝܢ ܩܪܛܐ ܘܫܪܟܐ، ܐܝܟ ܒܩ̈ܐ ܘܟܠܒ̈ܐ ܘܫܪܟܐ ܕܐܢܝ ܚܝܘܬܐ، ܕܡܘܡܟܢ ܡܫܢܝ ܡܪܥܐ ܡܢ ܕܐܢܝ ܡܪܥܐ ܠܒܪܢܫܐ. طبعا ܓܘ ܕܐܗܐ ܣܘܪܓܕܐ ܗܘܠ ܡܚܙܘ ܠܢ ܚܕܟܡܐ ܡܪܥܐ ܘܡܒܪܝܢܐ ܕܡܪܥܐ ܘܐܘܪ̈ܚܬܐ ܕܫܘܢܝܐ، ܐܢ ܗܘܐ ܒܟܬܪܝܐ ܐܝܟ ܣܡܡܬܐ ܬܘܪܣܝܬܐ، ܘܐܘܪܚܐ ܕܫܘܢܝܐ ܒܝܕ ܬܘܪܣܝܐ ܚܪܝܒܐ ܘܛܢܦܐ. ܐܝܬܠܢ ܗܪ ܗܕܟ ܒܝܪܘܣܐ ܐܝܟ ܕܝܘܚ ܒܐܡܪܐ، ܡܢ ܒܝܪܘܣ HIV ܕܡܒܪܝ ܡܪܥܐ ܕܐܝܕܣ، ܘܐܢܝ ܒܐܝܐ ܐܘܪ̈ܚܬܐ ܦܝܫܝ ܡܫܘܢܝܐ. ܘܗܪ ܗܕܟ ܐܝܬܠܢ ܕܝܠܐ ܐܡܝܒܝܐ ܒܘܬ ܒܟܝܪܬܐ ܕܐܝܬܠܢ Entamoeba histolytica، ܐܗܐ ܒܕܐܗܐ ܐܘܪܚܐ ܦܐܫ ܡܘܛܦܐ ܡܪܥܐ ܕܕܝܠܐ ܐܡܝܒܝܐ، ܘܐܝ ܦܐܫ ܡܫܘܢܝܐ ܒܝܕ ܬܘܪܣܝܐ ܘܡܝܐ ܡܛܢܦܐ. ܗܪ ܗܕܟ ܦܛܘܪܝܬܐ ܕܬܝܢܝܐ، ܐܢܝ ܡܒܪܝ ܡܪܥܐ ܕܐܩܠܐ ܬܠܝܛܝܐ، ܘܒܕܐܢܝ ܐܘܪ̈ܚܬܐ ܦܝܫܝ ܡܫܘܢܝܐ. ܗܕܝܐ ܐܬܚ ܚܙܚ ܡܣܬܪܢܘܬܐ ܓܘܢܝܐ ܡܐܝ ܚܒܫܝ. ܒܐܡܪܐ ܡܫܘܬܦܝ ܡܣܬܪܢܘܬܐ ܓܘܢܝܐ ܓܘ ܚܡܝܬܐ ܕܓܘܫܡܐ ܡܢ ܣܟ ܡܒܪܝܢܐ ܕܡܪܥܐ ܡܐ ܕܗܘܐ ܗܝܝܘܬܗ. ܣܒܒ ܓܘܢܝܐ ܝܠܗܝ، ܠܐ ܬܚܒܝ ܐܕܫ̈ܐ ܕܡܪܥܐ ܘܣܦܚܝ ܐܠܗ حسب ܕܗܘ ܐܕܫܐ. ܠܐ، ܠܐܟܐ ܟܠ ܡܐ ܕܗܘܐ ܐܕܫܐ ܕܡܒܪܝܢܐ ܕܡܪܥܐ، ܡܣܬܪܢܘܬܐ ܓܘܢܝܐ ܒܟܠܝ ܠܦܬܗ. ܠܐ ܩܒܠܝ ܕܥܒܪ ܓܘ ܓܘܫܡܐ ܘܡܒܪܐ ܢܟܝܢܐ. ܗܕܟܐ ܚܒܫܝ ܡܣܬܪܢܘ̈ܬܐ ܓܘܢܝ̈ܐ ܥܠ ܕܐܢܝ ܐܕܫ̈ܐ ܕܐܝܬܠܢ ܕܐܡܪܐ ܓܠܕܐ ܘܚܠܒܐ ܡܚܘܛܝܐ، ܘܐܝܬܠܢ ܕܬܪܝ ܩܒܠܬܐ ܫܘܠܗܒܝܬܐ، ܘܩܒܠܬܐ ܚܡܝܡܘܬܢܝܬܐ، ܘܒܝܕ ܦܪܘܬܝܢ̈ܐ. ܐܢܝ ܝܠܗܝ ܚܒܝܫ̈ܬܐ ܕܡܣܬܪܢܘ̈ܬܐ ܓܘܢܝ̈ܐ ܕܐܬܚ ܡܕܟܪܚ ܠܗܝ ܗܕܝܐ ܓܘ ܕܐܗܐ ܕܪܫܐ ܕܝܢ. ܫܩܠܚ ܡܣܬܪܢܘܬܐ ܩܕܡܝܬܐ ܕܝܠܗ ܒܝܕ ܓܠܕܐ ܘܚܠܒܐ ܡܚܘܛܝܐ. طبعا ܓܠܕܐ ܘܚܠܒܐ ܡܚܘܛܝܐ ܬܪܬܢܝܗܝ ܟܐ ܦܠܚܝ ܐܝܟ ܣܝܓ̈ܐ ܟܝܢܝ̈ܐ ܓܘ ܦܬܐ ܕܡܒܪܝܢܐ ܕܡܪܥܐ. طبعا ܓܠܕܐ ܗܘ ܕܝܠܗ ܟܪܝܟܐ ܒܓܘܫܡܐ ܕܒܪܢܫܐ، ܗܘ ܝܠܗ ܦܪܘܫܐ ܩܕܡܝܐ ܕܟܠܐ ܓܘ ܦܬܐ ܕܟܠܝܗܝ ܡܒܪܝܢ̈ܐ ܕܡܪܥܐ. وامتداد ܕܐܘܐ ܓܠܕܐ ܐܝܬܢ ܚܠܒܐ ܡܚܘܛܝܐ ܓܘ ܕܗܕܡ̈ܐ ܓܘܝ̈ܐ، ܕܝܠܗ ܥܡ ܓܝܫܬܐ ܡܢ ܟܪܘܟܝܐ ܒܪܝܐ، ܐܝܟ ܗܘܐ ܕܝܠܗ ܨܠܝܐ ܠܪ̈ܐܬܐ، ܓܘ ܕܗܘ ܡܥܒܪܐ ܟܠܗ ܟܐ ܗܘܐ ܚܠܒܐ ܡܚܘܛܝܐ، ܘܗܪ ܗܕܟ ܓܘ ܬܘܩܢܐ ܓܪܣܬܢܝܐ ܡܢ ܦܘܡܐ ܘܝܫܛܐ ܘܣܛܘܡܟܐ ܘܡܥܝܐ ܘܫܪܟܐ، ܐܢܝ ܟܠܗ ܦܝܫܝ ܟܪܝܟܐ ܒܚܠܒܐ ܡܚܘܛܝܐ، ܐܝܟ امتداد ܕܓܠܕܐ ܒܣ ܐܝܢܐ ܓܘܝܐ ܕܓܘܫܡܐ. ܦܐܢܝ ܝܠܗܝ ܐܝܟ ܣܝܓ̈ܐ ܟܝܢܝ̈ܐ ܓܘ ܦܬܐ ܕܡܒܪܝܢܐ ܕܡܪܥܐ. ܐܬܚ ܩܕܡܝܐ ܡܕܟܪܚ ܚܙܚ ܓܠܕܐ ܕܐܟܝ ܝܠܗ. ܒܐܡܪܐ ܦܠܚ ܓܠܕܐ ܐܝܟ ܦܪܘܫܐ ܦܝܙܝܝܐ ܕܡܟܠܐ ܡܛܝܬܐ ܕܡܒܪܝܢܐ ܕܡܪܥܐ ܠܓܘܝܐ ܕܓܘܫܡܐ. ܗܘ ܝܠܗ ܦܪܘܫܐ ܩܕܡܝܐ ܕܟܠܐ ܓܘ ܦܬܐ ܕܡܒܪܝܢܐ ܕܡܪܥܐ ܕܠܐ ܥܒܪ ܓܘ ܓܘܫܡܐ. ܘܗܘ ܕܡܪܦܐ ܕܘܥܬܐ ܘܙܝܬܐ ܘܗܘܠܐ ܫܡܠܝ̈ܐ، ܫܒܘܩ ܡܢ ܕܟܠܐ ܠܦܬܝܗܝ، ܗܪ ܗܕܟ ܟܐ ܡܪܦܐ ܐܢܝ ܡܪܦܝܬܐ ܡܢ ܕܘܥܬܐ ܘܙܝܬܐ ܘܗܘܠܐ ܫܡܠܝ̈ܐ، ܐܢܝ ܕܚܒܫܝ ܥܠ ܡܪܟܒ̈ܐ ܟܝܡܝܝ̈ܐ ܣܡܢ̈ܐ ܪܒܐ ܡܢ ܡܒܪܝܢܐ ܕܡܪܥܐ، ܐܝܟ مثلا ܕܘܥܬܐ ܕܚܒܫܐ ܥܠ أنزيم ܕlysozyme ܗܝ ܕܩܛܠܐ ܠܚܕܟܡܐ ܒܟܬܪܝܐ. ܦܐܟܐ ܒܝܕ ܕܘܥܬܐ ܐܟܐ ܚܙܝ، طبعا طبقة ܕܓܠܕܐ ܡܚܙܘܝܐ ܝܘܚ ܠܗ، طبقة ܒܪܝܐ ܟܐ ܗܘܐ ܐܝܟ ܕܝܘܚ ܐܡܝܪܐ طبقة ܡܝܬܐ ܡܢ ܓܠܕܐ ܕܝܘܚ ܫܩܝܠܐ ܓܘ ܙܩܘܪܐ ܩܪܡܝܐ، ܟܕ ܢܛܪܐ ܠܣܗܡܐ ܓܘܝܐ ܕܓܘܫܡܐ، ܕܦܝܫܝ ܡܒܪܝܢ̈ܐ ܕܡܪܥܐ ܒܪܝܐ ܕܓܘܫܡܐ ܘܠܐ ܡܨܝ ܕܥܒܪܝ ܠܓܘܝܐ. ܘܗܪ ܗܕܟ ܟܐ ܡܪܦܝ ܕܘܥܬܐ ܘܙܝܬܐ ܘܗܘܠܐ ܫܡܠܝ̈ܐ ܠܒܪܝܐ ܟܕ ܩܛܠܝ ܠܐܢܝ ܡܒܪܝܢ̈ܐ ܕܡܪܥܐ ܕܝܠܗ ܥܠ ܫܛܚܐ ܕܓܠܕܐ ܕܝܠܗ ܓܕܝܫܐ ܓܘܗ. فإذن ܐܝܐ ܕܘܥܬܐ ܘܙܝܬܐ ܘܗܘܠܐ ܫܡܠܝ̈ܐ ܕܦܝܫܝ ܡܪܘܦܝܐ ܐܢܢܩܝܐ ܝܠܗ ܩܐ ܢܛܪܬܐ ܠܓܠܕܐ ܡܢ ܕܐܢܝ ܡܒܪܝܢ̈ܐ ܕܡܪܥܐ ܕܗܘܝ ܥܠ ܫܛܚܐ. ܐܝܢܐ ܚܠܒܐ ܡܚܘܛܝܐ، ܐܝܟ ܕܝܘܚ ܒܐܡܪܐ، امتداد ܕܓܠܕܐ ܝܠܗ ܠܓܘܝܐ ܕܗܕܡ̈ܐ ܓܘܝܐ، ܐܝܟ ܕܝܠܗ ܡܚܙܘܝܐ ܠܢ ܓܘ ܓܘܕܢܐ ܕܣܛܘܡܟܐ. ܒܐܡܪܐ ܛܦܣܢ ܦܪܘܫܐ ܐܚܪܢܐ ܠܡܒܪܝܢ̈ܐ ܕܡܪܥܐ، ܟܕ ܡܪܦܐ ܗܘܠܐ ܡܚܘܛܝܐ ܕܠܩܛܝ ܘܕܒܩܝ ܠܡܒܪܝܢ̈ܐ ܕܡܪܥܐ. ܐܝܟ ܕܩܪܡܝ ܚܠܒܐ ܡܚܘܛܝܐ ܗܕܡ̈ܐ ܡܢ ܓܘܫܡܐ ܕܒܪܢܫܐ، ܐܝܟ ܓܘ ܣܛܘܡܟܐ، ܟܕ ܡܚܪܘܝ ܚܡܘܨܐ ܕܣܛܘܡܟܐ ܨܘܓܐ ܕܡܒܪܝܢ̈ܐ ܕܡܪܥܐ، ܐܢܝ ܕܦܝܫܝ ܒܠܝܥܐ ܘܡܛܝ ܠܣܛܘܡܟܐ. ܐܝܡܢ ܕܐܬܝ ܚܠܘܟ ܬܘܪܣܝܘܟ، ܡܠܝܘܢ̈ܐ ܕܡܒܪܝܢ̈ܐ ܕܡܪܥܐ ܦܝܫܝ ܥܒܝܪܐ ܓܘܝܐ ܕܣܛܘܡܟܐ. ܒܣ ܐܝܢܐ ܟܐ ܚܠܒܐ ܡܚܘܛܝܐ ܕܝܠܗ ܟܪܝܟܐ ܒܣܛܘܡܟܐ، ܟܐ ܡܪܦܝ ܚܕܟܡܐ ܗܘܠܐ ܐܝܟ ܚܡܘܨܐ ܕhydrochloric ܘܫܪܟܐ، ܐܢܝ ܡܒܫܪܝ ܠܗ ܐܢ ܗܘܠܐ ܝܢ ܡܒܪܝܢ̈ܐ ܕܡܪܥܐ ܕܝܠܗ ܓܘ ܕܣܛܘܡܟܐ ܘܠܐ ܥܒܕܝ ܣܚܢܐ ܐܚܪܢܐ ܠܓܘܝܐ ܕܓܘܫܡܐ. ܟܕ ܐܝܒܗ ܗܘܠܐ ܡܚܘܛܝܐ ܢܛܪܝ ܠܗ ܓܘܫܡܐ ܡܢ ܕܐܢܝ ܡܒܪܝܢ̈ܐ ܕܡܪܥܐ. ܗܪ ܗܕܟ ܟܐ ܚܠܒܐ ܡܚܘܛܝܐ ܐܝܬܠܢ ܓܘ ܩܢܝܐ ܗܘܝܐ، ܒܐܡܪܐ ܝܠܗ ܩܪܡܝ ܚܠܒܐ ܡܚܘܛܝܐ ܠܐܒܘܒܢ ܦܝܫܘܬܢܝܐ ܡܢ ܣܘܟܐ ܘܣܘܟܘܢ̈ܐ ܘܩܢܝܐ ܗܘܝܐ ܟܕ ܚܒܫܝ ܥܠ ܟܘܪܬܐ ܡܟܘܣܝܐ ܒܬܠܝܦ̈ܐ ܡܬܙܝܥܢ̈ܐ، ܐܢܝ ܬܠܝܦ̈ܐ ܡܬܙܝܥܢ̈ܐ ܝܠܗܝ، ܘܐܡܝܪܚ ܗܪ ܗܕܟ ܐܝܬܠܗܝ ܗܘܠܐ ܡܚܘܛܝܐ، ܘܙܥܦܝ ܥܡܝܗܝ ܡܒܪܝܢ̈ܐ ܕܡܪܥܐ ܠܥܠ ܨܘܒܐ ܕܒܠܘܥܬܐ. ܐܝܡܢ ܕܐܢܫܐ ܡܥܒܪ ܗܘܐ ܥܒܪ ܦܝܫܘܬܐ، ممكن ܗܘܐ ܪܒܐ ܕܩܬܬܐ ܬܠܝܐ ܒܝܗ، ܒܬ ܗܘܐ ܕܐܘܐ ܗܘܐ. ܐܢܝ ܬܠܝܦ̈ܐ ܒܩܝܡܐ ܒܠܩܛܐ ܕܐܢܝ ܕܩܬܬܐ ܢܘܟܪܝܐ، ܟܕ ܝܠܗܝ ܚܒܫܝ ܐܢܝ ܬܠܝܦ̈ܐ ܥܠ ܗܘܠܐ ܡܚܘܛܝܐ، ܕܒܫܝ ܒܝܗ ܐܢܝ ܕܩܬܬܐ ܢܘܟܪܝܐ، ܘܥܡ ܕܐܢܝ ܕܩܬܬܐ ܢܘܟܪܝܐ ܘܗܘܠܐ ܡܚܘܛܝܐ ܟܠܝܗܝ ܥܡ ܚܕܕܐ ܦܝܫܝ ܡܦܘܠܛܐ ܒܪܝܐ ܒܨܘܒܐ ܕܒܠܘܥܬܐ ܘܦܝܫܝ ܡܪܘܦܝܐ ܠܒܪܝܐ ܕܓܘܫܡܐ ܩܕܡ ܕܥܒܪܝ ܓܘ ܪܐܬܐ ܘܡܒܪܝܢ̈ܐ ܐܚܪ̈ܢܐ ܓܘܝܗܝ. ܐܝܐ بالنسبة ܓܠܕܐ ܘܚܠܒܐ ܡܚܘܛܝܐ. ܐܡܪܚ ܐܟܐ، ܩܒܠܬܐ ܫܘܠܗܒܝܬܐ ܝܠܗ ܫܫܠܬܐ ܡܢ ܓܕܫ̈ܐ ܕܦܪܩܐ ܥܠ ܚܘܒܠܐ ܘܡܣܪܗܒܐ ܥܡܠܝܬܐ ܕܒܣܡܬܐ. ܕܐܟܝ ܒܪܝܐ ܐܗܐ ܥܡܠܝܬܐ ܕܦܪܩܬܐ ܡܢ ܚܘܒܠܐ؟ ܐܟܐ ܚܙܝܐ ܝܘܬ في حالة ܥܒܪܬܐ ܕܡܒܪܝܢܐ ܕܡܪܥܐ ܠܓܘܝܐ ܕܓܠܕܐ، ܐܟܐ ܓܠܕܐ ܝܠܗ طبقة ܒܪܝܐ، ܐܡܝܪܚ ܐܟܐ ܥܠ ܫܛܚܐ ܒܬ ܗܘܐ ܡܒܪܝܢܐ ܕܡܪܥܐ، ܐܝܢܐ ܠܐ ܡܨܝ ܕܥܒܪܝ ܠܓܘܝܐ. ܐܢ ܗܘܐ ܠܗ ܒܝܕ ܚܕ ܐܘܪܚܐ ܡܢ ܐܘܪ̈ܚܬܐ ܡܨܐ ܠܗ ܕܥܒܪܝ ܐܢܐ ܡܒܪܝܢܐ ܕܡܪܥܐ ܝܪܘܩܐ ܕܝܬ ܚܙܝܐ ܥܒܪܗ ܠܓܘܝܐ ܕܓܘܫܡܐ، ܠܓܘܝܐ ܕܓܠܕܐ، ܗܝ ܥܕܢܐ ܡܫܪܝܐ ܩܒܠܬܐ ܫܘܠܗܒܝܬܐ. ܐܝܕܢ ܝܠܗ ܦܣܥܬܐ ܬܪܝܢܬܐ ܡܢ ܡܣܬܪܢܘܬܐ ܓܘܢܝܬܐ، ܒܬܪ ܥܒܪܬܐ ܡܢ ܓܠܕܐ. ܥܕܢܐ ܕܡܚܪܒܬܐ ܕܟܘܪܬܐ ܡܢ ܦܠܛܐ ܕܙܕܩܬܐ ܕܓܠܕܐ ܐܘ ܟܘܫܬܐ ܕܡܒܪܝܢܐ ܕܡܪܥܐ، ܡܪܦܝ ܚܕܟܡܐ ܡܢ ܕܐܢܝ ܟܘܪܬܐ ܙܕܝܩܐ ܝܢ ܚܪܝܒܐ ܠܗܘܠܐ ܕܗܣܬܡܝܢ. ܐܝܕܢ مصدر، ܡܒܘܥܐ ܕܐܘܐ ܗܣܬܡܝܢ ܝܠܗ ܐܢܝ ܟܘܪܬܐ ܚܪܝܒܐ ܝܢ ܟܒܝܫܐ ܝܢ ܙܕܝܩܐ، ܩܕ ܐܢܝ ܡܫܪܝ ܒܩܒܠܬܐ ܫܘܠܗܒܝܬܐ. ܒܐܡܪܐ ܪܘܫܡܐ ܕܗܣܬܡܝܢ ܡܐ ܡܢܕܝ ܝܠܗ؟ ܡܒܪܐ ܗܣܬܡܝܢ ܕܐܟܝ ܡܐ ܝܥܒܕ؟ ܒܐܡܪܐ ܙܝܕܬܐ ܕܬܪܥܬܐ ܕܕܡܐ ܨܘܒܐ ܕܦܢܝܬܐ ܕܛܦܝܬܐ، ܟܕ ܐܟܐ ܡܒܪܝܢܐ ܕܡܪܥܐ ܥܒܪܗ ܓܘ ܙܩܘܪܐ ܕܓܘܫܡܐ، ܗܣܬܡܝܢ ܡܪܘܦܝܐ ܡܢ ܕܐܢܝ ܟܘܪܬܐ، ܫܒܩ ܕܡܐ ܕܬܪܥ ܒܟܡܝܘܬܐ ܒܘܫ ܪܒܬܐ ܨܘܒܐ ܕܐܝܐ ܦܢܝܬܐ ܕܛܦܝܬܐ. ܬܡܐ ܒܙܝܕܐ ܬܪܥܬܐ ܕܕܡܐ ܠܐܟܐ، ܩܕ ܒܘܫ ܡܨܝ ܟܘܪܬܐ ܕܕܡܐ ܚܘܪ̈ܐ ܕܦܠܛܝ ܡܢ ܡܣܬܘܢܝܬ̈ܐ ܕܡܝ̈ܐ ܘܥܒܪܝ ܐܙܠܝ ܠܨܘܒܐ ܕܦܢܝܬܐ ܕܛܦܝܬܐ ܘܦܪܩܝ ܡܢ ܚܘܒܠܐ. ܗܕܟܐ ܒܐܡܪܐ، ܥܒܕ ܡܣܬܘܢܝܬ̈ܐ ܕܡܝ̈ܐ ܟܪܚܢ̈ܐ ܒܘܫ ܥܒܘܪ̈ܐ، ܝܥܢܝ ܫܒܩܝ فراغات ما بيني، ܘܦܠܛ ܡܢ ܐܗܐ ܣܡܩܬܐ ܘܥܘܒܝܢܐ ܘܫܚܢܬܐ ܘܡܪܥܐ ܚܕܪ ܦܢܝܬܐ ܕܛܦܝܬܐ. ܐܝܡܢ ܕܒܪܐ ܠܗ ܐܗܐ ܥܡܠܝܬܐ ܒܚܙܬ ܐܟܐ ܒܪܝܐ ܥܘܒܝܢܐ ܘܒܣܡܩܐ ܘܒܚܝܡܐ ܘܒܡܪܥܐ. ܗܕܟܐ ܕܬܠܬܐ ܡܐ ܒܬ ܥܒܕ ܗܣܬܡܝܢ؟ ܒܐܡܪܐ ܒܢܬܦ ܟܘܪܬܐ ܒܠܥܬܢܝ̈ܐ ܘܚܕܟܡܐ ܐܫܚܪ̈ܢܐ ܡܢ ܟܘܪܬܐ ܕܕܡܐ ܚܘܪ̈ܐ ܓܘ ܦܢܝܬܐ ܕܛܦܝܬܐ. ܐܟܐ ܟܐ ܚܙܝܬ ܟܘܪܬܐ ܕܕܡܐ ܣܡܘܩܐ ܝܠܗܝ، ܗܣܬܡܝܢ ܡܙܝܕ ܡܢ ܢܬܦܬܐ ܕܟܘܪܬܐ ܕܕܡܐ ܚܘܪ̈ܐ ܠܐܝ ܦܢܝܬܐ. طبعا، ܟܘܪܬܐ ܕܕܡܐ ܚܘܪ̈ܐ ܝܕܥܚ ܠܗܝ ܝܠܗܝ ܐܢܝ ܕܟܠܝ ܕܪܩܘܒܠ ܡܒܪܝܢܐ ܕܡܪܥܐ. ܐܟܐ ܒܐܡܪܐ ܝܠܗ ܐܢ ܙܕܩ ܠܗ ܡܐܢܐ ܕܡܝܐ، ܝܥܢܝ ܐܘܐ جرح ܡܛܐ ܠܗ ܠܡܐܢܐ ܕܡܝܐ، ܕܐܟܝ ܒܟܠܐ ܐܘܐ ܬܪܥܬܐ، ܐܝܟ ܕܚܫܘܫܩܝ ܠܗ ܓܘ ܓܠܝܛܘܬܐ ܕܕܡܐ، ܒܐܡܪܐ، ܨܦܝܚܬܐ ܕܡܝ̈ܐ ܟܐ ܡܣܪܗܒܝ ܡܢ ܬܪܨܬܐ ܕܓܠܝܛܘܬܐ ܕܕܡܝܬܐ، ܩܕ ܒܪܝܐ ܕܘܪܬܐ ܕܙܕܩܬܐ ܘܡܟܠܝܬܐ ܕܡܒܪܝܢܐ ܕܡܪܥܐ ܡܢ ܥܒܪܬܐ ܠܓܘܫܡܐ. ܐܝܡܢ ܕܐܗܐ ܨܠܦܐ ܡܛܐ ܠܗ ܠܡܐܢܐ ܕܡܝܐ، ممكن ܐܘܦ ܡܒܪܝܢܐ ܕܡܪܥܐ ܥܒܪ ܓܘ ܡܪܕܝܐ ܕܕܡܐ ܘܐܙܠܝ ܨܘܒܐ ܕܓܘܫܡܐ. ܐܝܢܐ ܐܢ ܒܪܐ ܠܗ ܓܠܝܛܘܬܐ ܕܕܡܐ، ܒܣܘܪܗܒܐ ܦܪܩܝ ܡܢ ܥܡܠܝܬܐ ܕنزيف ܕܕܡܐ، ܡܢ ܬܪܥܬܐ ܕܕܡܐ، ܘܠܐ ܩܒܠܝ ܐܢܝ ܡܒܪܝܢܐ ܕܡܪܥܐ ܕܡܫܢܝ ܠܕܡܐ. ܗܕܟܐ ܒܐܡܪܐ ܦܝܕܝ ܫܟܠ̈ܐ ܘܟܘܪܬܐ ܒܠܥܬܢܝ̈ܐ ܓܘ ܕܐܢܝ ܕܡܣܬܘܢܝܬ̈ܐ ܕܡܝ̈ܐ ܘܐܙܠܝ ܨܘܒܐ ܕܦܢܝܬܐ ܕܛܦܝܬܐ. ܟܕ ܐܡܝܪܢ ܡܣܬܘܢܝܬ̈ܐ، ܗܣܬܡܝܢ ܡܙܝܕ ܥܒܪܘܬܐ ܕܡܐܢ̈ܐ ܕܡܝ̈ܐ، ܗܕܟܐ، ܘܢܬܦ ܟܘܪܬܐ ܕܕܡܐ ܚܘܪ̈ܐ ܠܨܘܒܐ ܕܦܢܝܬܐ، ܘܗܕܟܐ ܒܙܝܕ فراغات ما بين ܕܐܢܝ ܨܦܝܚܬ̈ܐ، ما بين ܕܐܢܝ ܟܘܪܬܐ، ܡܣܬܘܢܝܬ̈ܐ ܕܡܝ̈ܐ، ܘܦܠܛܝ ܟܘܪܬܐ ܒܠܥܬܢܝ̈ܐ ܡܢ ܕܡܐ ܐܙܠܝ ܨܘܒܐ ܕܦܢܝܬܐ ܕܛܦܝܬܐ، ܘܩܝܡܝ ܒܒܠܥܬܐ ܕܡܒܪܝܢܐ ܕܡܪܥܐ، ܘܗܘܠܐ ܢܘܟܪܝܐ ܟܒܝܫܐ ܘܡܚܪܒܝ ܠܗܝ. ܐܝܐ ܒܝܕ ܢܬܦܬܐ ܕܗܘܠܐ، ܝܢ ܟܘܪܬܐ ܒܠܥܬܢܝ̈ܐ ܠܐܝ ܦܢܝܬܐ، ܘܐܝ ܥܕܢܐ ܒܨܦܚܝ ܐܠܝܗܝ ܘܒܠܥܝ ܠܗܝ ܘܡܚܪܒܝ ܠܗܝ. ܒܐܡܪܐ، ܐܟܐ ܚܙܝܬ ܒܠܥܬܢܝ̈ܐ ܓܘܪ̈ܐ ܣܦܚ ܠܗܝ ܥܠ ܡܒܪܝܢܐ ܕܡܪܥܐ ܘܩܡ ܠܗܝ ܡܚܪܘܒܐ ܠܗܝ ܘܡܒܣܡܝ ܠܐܗܐ ܦܢܝܬܐ. ܐܝܬܠܢ ܪܒܐ ܐܕܫ̈ܐ ܡܢ ܟܘܪܬܐ ܕܕܡܐ ܚܘܪ̈ܐ ܕܩܝܡܝ ܒܕܓܪ̈ܐ ܡܣܬܪܢ̈ܐ. ܓܘܢܝ̈ܐ ܡܕܟܪܚ، ܠܐ ܕܝܠܢܝ̈ܐ، ܕܝܠܢܝ̈ܐ ܐܝܬܠܢ ܚܕܟܡܐ ܐܕܫ̈ܐ ܐܚܪ̈ܢܐ. ܡܢ ܟܘܪܬܐ ܕܝܠܢܝ̈ܐ ܓܘܢܝ̈ܐ، ܐܝܬܠܢ ܟܘܪܬܐ ܕܕܡܐ ܚܘܪ̈ܐ ܬܩܘܠܐ. ܘܝܠܗܝ ܐܕܫܐ ܒܘܫ ܦܪܝܥܐ ܒܝܢ ܟܘܪܬܐ ܒܠܥܬܢܝ̈ܐ، ܝܥܢܝ ܗܪ ܡܢ ܟܘܪܬܐ ܒܠܥܬܢܝ̈ܐ ܝܠܗܝ، ܘܐܢܝ ܚܕܪܝ ܓܘ ܡܐܢ̈ܐ ܕܡܝ̈ܐ، ܘܡܨܝ ܡܢ ܥܒܪܬܐ ܕܡܣܬܘܢܝܬ̈ܐ ܕܡܝ̈ܐ ܠܡܛܝܬܐ ܕܦܢܝܬܐ ܕܛܦܝܬܐ، ܘܒܠܥܝ ܡܒܪܝܢܐ ܕܡܪܥܐ ܐܢܝ ܕܦܝܫܝ، ܐܢܝ ܕܒܠܟܐ ܬܦܩܝ ܒܝܗܝ، ܐܢ ܗܘܝ ܓܘ ܕܡܐ ܝܢ ܓܘ ܙܩܘܪܐ ܕܓܘܫܡܐ. ܐܝܕܢ ܟܘܪܬܐ ܬܩܘܠܐ ܝܠܗ ܚܕ ܡܢ ܕܐܢܝ ܐܕܫ̈ܐ ܕܟܘܪܬܐ ܒܠܥܬܢܝ̈ܐ، فرضا ܚܕ ܡܢ ܕܐܢܝ ܟܘܪܬܐ ܬܩܘܠܐ ܝܠܗܝ، ܡܫܢܘܝܐ ܝܠܗܝ ܡܢ ܕܡܐ ܘܐܙܠܝ ܨܘܒܐ ܕܦܢܝܬܐ، ܡܨܝ ܕܦܠܛܝ ܡܢ ܕܡܐ، ܐܙܠܝ ܨܘܒܐ ܕܦܢܝܬܐ ܕܛܦܝܬܐ ܘܒܠܥܝ ܠܡܒܪܝܢܐ ܕܡܪܥܐ. ܘܒܠܥܝ ܒܠܥܬܢܝ̈ܐ ܓܘܪ̈ܐ، ܗܪ ܗܕܟ ܡܒܪܝܢ̈ܐ ܕܡܪܥܐ، ܘܚܕܟܡܐ ܡܢ ܐܢܝ ܟܘܪ̈ܬܐ ܦܝܫܝ ܓܘ ܙܩܘܪ̈ܐ، ܠܐ ܗܘܝ ܓܘ ܡܐܢ̈ܐ ܕܡܝ̈ܐ، ܟܐ ܦܝܫܝ ܓܘ ܙܩܘܪ̈ܐ، ܘܣܦܪܝ ܠܡܒܪܝܢ̈ܐ ܕܡܪܥܐ ܐܢ ܗܘܐ ܠܗ ܕܟܒܫ ܠܗ ܠܓܘܫܡܐ، ܐܠܐ ܚܕܟܡܐ ܐܚܪ̈ܢܐ ܒܨܝ ܚܕܪ ܐܢܝ ܡܒܪܝܢ̈ܐ ܕܡܪܥܐ ܓܘ ܡܐܢ̈ܐ ܕܡܝ̈ܐ، ܚܕܪܝ ܓܘ ܡܐܢ̈ܐ ܕܡܝ̈ܐ ܘܚܙܝ ܐܝܟܐ ܐܝܬ ܡܒܪܝܢ̈ܐ ܕܡܪܥܐ ܘܒܠܥܝ ܠܗ. ܐܝ ܒܝܬ ܟܘܪ̈ܬܐ ܒܠܥܬܢܝ̈ܐ ܓܘܪ̈ܐ. ܐܕܫܐ ܬܠܝܬܝܐ ܡܢ ܟܘܪ̈ܬܐ ܕܡܐ ܚܘܪ̈ܐ ܕܐܝܬ ܠܗ ܓܪܘ ܓܘ ܡܣܬܪܢܘܬܐ ܓܘܢܝܬܐ ܝܠܗ ܟܘܪ̈ܬܐ ܩܛܘܠ̈ܐ ܟܝܢܝ̈ܐ، ܝܥܢܝ ܩܪܚ ܠܗ natural killer cell. ܦܐܢܝ ܝܠܗ ܟܘܪ̈ܬܐ ܕܕܡܐ ܚܘܪ̈ܐ ܓܘܪ̈ܐ ܕܥܓܪܐ، ܐܢܝ ܟܐ ܣܦܚܝ ܥܠ ܟܘܪ̈ܬܐ ܛܦܝ̈ܐ ܒܡܒܪܝܢ̈ܐ ܕܡܪܥܐ، ܠܐ ܥܠ ܡܒܪܝܢ̈ܐ ܕܡܪܥܐ ܘܐܠܐ ܠܟܘܪ̈ܬܐ ܛܦܝ̈ܐ ܠܡܒܪܝܢ̈ܐ ܕܡܪܥܐ. ܐܝܟ ܕܚܙܝܐ ܠܐܟܐ، ܐܝܐ ܚܕܐ ܟܘܪܬܐ ܩܛܘܠܬܐ ܟܝܢܝܬܐ ܝܠܗ، ܐܝܐ ܟܘܪܬܐ ܕܓܘܫܡܐ ܝܠܗ، ܒܣ ܐܝܢܐ ܝܠܗ ܛܦܝܬܐ ܒܡܒܪܝܢ̈ܐ ܕܡܪܥܐ، فرضا ܐܝܒܗ ܚܕ virus. ܦܐ ܐܝܐ ܟܘܪܬܐ ܩܛܘܠܬܐ ܟܝܢܝܬܐ ܒܐܙܠܐ ܣܦܚܐ ܠܗܝ ܟܘܪܬܐ ܕܓܘܫܡܐ ܕܐܝܒܗ virus ܕܝܠܗ ܛܦܝܬܐ ܠܡܪܥܐ، ܘܠܐ ܥܠ ܡܒܪܝܢ̈ܐ ܕܡܪܥܐ ܒܝܬܐ. ܟܕ ܣܦܚܐ ܥܠ ܟܘܪ̈ܬܐ ܣܪܛܢܝ̈ܐ، طبعا ܟܘܪ̈ܬܐ ܣܪܛܢܝ̈ܐ ܕܓܘܫܡܐ ܕܐܢܫܐ ܝܠܗܝ، ܒܣ ܒܪܝܐ ܝܠܗ ܚܕ ܚܪܒܬܐ ܓܘܝܗܝ، ܘܩܝܡܝ ܒܣܦܚܬܐ ܥܠ ܟܘܪ̈ܬܐ ܐܚܪ̈ܢܐ ܕܟܪܝܚ ܒܓܘܫܡܐ، ܘܗܪ ܗܕܟ ܟܘܪ̈ܬܐ ܛܦܝ̈ܐ ܒvirus، ܘܒܙܥܝ ܚܠܒܐ ܕܐܢܝ ܟܘܪ̈ܬܐ، ܘܬܪܥ ܡܫܒܩ ܬܪܥ ܡܝܐ ܠܓܘܝܐ ܘܥܒܪ، ܥܒܕܝ ܠܗ ܕܦܩܥܝ. ܗܕܟܐ ܐܝܡܢ ܕܒܙܥܝ ܠܗ ܚܠܒܐ ܕܐܢܝ ܟܘܪ̈ܬܐ ܕܓܘܫܡܐ، ܫܒܩ ܡܝܐ ܕܥܒܪ ܠܓܘܝܐ ܕܐܢܝ ܟܘܪ̈ܬܐ، ܘܐܝܡܢ ܕܥܒܪ ܡܝܐ ܒܙܘܕܐ ܡܢ تحمل ܕܗܝ ܟܘܪܬܐ، ܦܩܥܐ ܐܗܐ، ܦܩܥܐ ܐܝܐ ܟܘܪܬܐ ܕܐܝܒܗ ܡܒܪܝܢ̈ܐ ܕܡܪܥܐ. ܐܝܬܠܢ ܩܒܠܬܐ ܚܡܝܡܘܬܢܝܬܐ. ܩܒܠܬܐ ܚܡܝܡܘܬܢܝܬܐ ܝܥܢܝ استجابة حرارية. طبعا ܐܝܐ استجابة حرارية ܐܚܢܝ ܐܝܬܠܢ مفاهيم ܚܠܛܐ ܐܠܝܗܝ. ܒܐܡܪܐ ܝܠܗ، استجابة حرارية ܠܐ ܝܠܗ ܚܕ ܡܢܕܝ ܡܢܚܝܢܐ ܩܐ ܓܘܫܡܐ ܕܐܢܫܐ ܐܝܡܢ ܕܐܢܫܐ ܗܘܐ ܠܗ حرارة، ܐܠܐ ܒܚܕܟܡܐ حالات ܒܣ. ܐܝܢܐ ܟܐ ܚܡܝܡܘܬܐ ܕܐܝܬ ܓܘ ܓܘܫܡܐ ܕܐܢܫܐ ܟܝܢܝܬܐ ܝܠܗ ܩܕ ܢܛܪܐ ܡܢ ܓܘܫܡܐ ܠܡܒܪܝܢ̈ܐ ܕܡܪܥܐ. ܒܐܡܪܐ، ܐܝܡܢ ܕܡܫܪܐ ܓܘܫܡܐ ܥܡܠܝܬܐ ܕܥܘܙܝܐ ܠܡܒܪܝܢ̈ܐ ܕܡܪܥܐ، ܐܝܟ استجابة ܠܐܝܬܘܬܐ ܕܡܒܪܝܢ̈ܐ ܕܡܪܥܐ ܓܘ ܓܘܫܡܐ، ممكن ܡܪܝܡ ܡܢ ܕܪܓܐ ܕܚܡܝܡܘܬܐ، ܫܒܩ ܕܙܝܕܐ ܕܪܓܐ ܕܚܡܝܡܘܬܐ. ܟܕ ܡܒܪܝܢ̈ܐ ܕܡܪܥܐ ܐܝܡܢ ܕܥܒܪ ܓܘ ܓܘܫܡܐ ܕܐܢܫܐ، ܟܐ ܪܘܐ ܒܣܘܪܗܒܐ ܓܘ ܕܪܓܐ ܕܚܡܝܡܘܬܐ ܛܘܦܣܢܝܬܐ ܕܝܠܗ 37. ܐܝܢܐ ܐܝܡܢ ܕܡܙܝܕܚ ܐܚܢܝ ܡܢ ܕܐܝܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ، ܐܝ ܥܕܢܐ ܡܟܠܘܝܚ ܡܢ ܪܘܝܬܐ ܕܕܐܘܐ ܡܒܪܝܢ̈ܐ ܕܡܪܥܐ ܓܘ ܕܓܘܫܡܢ. فإذن ܗܕܟܐ ܚܡܝܡܘܬܐ ܐܝܬ ܠܗ ܓܪܐ ܓܘ ܡܣܬܪܢܘܬܢ ܠܐܘܐ ܡܒܪܝܢ̈ܐ ܕܡܪܥܐ. ܒܐܡܪܐ ܗܕܟܐ ܘܦܝܕܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܟܝܢܝܬܐ ܕܝܠܗ 37، ܘܗܕܟܐ ܦܝܫܐ ܩܪܝܬܐ ܒܚܡܬܐ، ܝܥܢܝ حرارة، ܘܝܠܗ ܚܕ ܡܢ ܪܘܫܡܐ ܕܡܪܥܐ ܕܪܡܙ ܠܩܒܠܬܐ ܕܓܘܫܡܐ ܠܛܦܝܬܐ. طبعا ܐܝ ܥܕܢܐ ܕܗܘܐ حرارة بمعنى ܗܘ ܐܢܫܐ ܡܪܝܐ ܝܠܗ، ܐܝܒܗ ܡܒܪܝܢ̈ܐ ܕܡܪܥܐ، ܘܗܪ ܗܕܟ ܝܠܗ ܪܡܙܐ ܕܩܒܠܬܐ ܕܓܘܫܡܢ ܥܠ ܕܐܘܐ ܡܒܪܝܢ̈ܐ ܕܡܪܥܐ. ܕܐܟܝ ܒܪܝܐ ܐܗܐ ܡܫܪܝܐ ܐܗܐ ܚܡܝܡܘܬܐ؟ ܒܐܡܪܐ ܠܢ ܚܕܟܡܐ ܡܒܪܝܢ̈ܐ ܕܡܪܥܐ ܘܗܘܠܐ ܟܝܡܝܝܐ ܕܪܦܝܐ ܠܗ ܒܠܥܬܢܝ̈ܐ ܓܘܪ̈ܐ، ܐܢܝ ܟܐ ܡܠܟܙܝ ܒܪܝܬܐ ܕܚܡܬܐ. ܡܒܪܝܢ̈ܐ ܕܡܪܥܐ ܘܗܘܠܐ ܟܝܡܝܝܐ ܦܠܝܛܐ ܡܢ ܒܠܥܬܢܝ̈ܐ ܓܘܪ̈ܐ، ܐܢܝ ܫܒܩܝ ܕܒܪܝܐ ܚܡܬܐ. ܐܝܡܢ ܕܥܒܪܝ ܡܒܪܝܢ̈ܐ ܕܡܪܥܐ، ܒܪܝܐ ܚܡܬܐ ܐܝܟ رد فعل. ܒܐܡܪܐ ممكن ܠܚܡܬܐ ܬܩܝܠܬܐ، ܐܝ ܕܝܠܗ ܡܐܟ ܕܐܝܐ مثلا 37.5 ܗܠ 38، ܐܝܐ معتدل ܝܠܗ، ܕܡܟܠܐ ܡܢ ܪܘܝܬܐ ܕܒܟܬܪܝܐ ܘܒܝܪܘܣܐ ܘܡܟܫܪܢܬܐ ܕܚܘܦܛܐ ܕܟܘܪ̈ܬܐ ܕܕܡܐ ܚܘܪ̈ܐ، ܩܕ ܡܟܫܪܢܝ ܠܗ ܕܐܙܠܝ ܣܦܚܝ ܥܠ ܕܐܢܝ ܒܟܬܪܝܐ ܘܒܝܪܘܣܐ، ܘطبعا ܐܦ ܐܢܝ ܡܟܠܝ ܡܢ ܪܘܝܬܐ ܕܐܢܝ ܒܟܬܪܝܐ ܘܒܝܪܘܣܐ. طبعا ܐܝܐ ܥܒܝܕܢ ܒܓܘܢܐ ܝܪܘܩܐ ܣܒܒ معتدل ܝܠܗ. ܐܝܢܐ ܚܡܝܡܘܬܐ ܚܝܠܢܬܐ ܕܪܝܡܐ، ܕܦܝܕܐ ܕܪܓܐ ܡܢ 39، ܐܝ ܡܛܦܨܢܐ ܩܢܛܐ ܟܕ ممكن ܡܚܪܘܐ ܠܦܪܘܬܝܢ̈ܐ ܟܘܪܬܢܝ̈ܐ ܐܢܢܩܝ̈ܐ. ܝܥܢܝ ܠܐ ܝܠܗ ܟܠ ܚܕ حرارة مفيد، ܟܕ ܐܝܐ ܕܝܠܗ 39، ممكن ܐܝ ܥܒܕܐ ܢܚܝܢܐ ܠܟܘܪ̈ܬܐ ܕܓܘܫܡܐ ܒܓܢܝܗܝ، ܘܗܕܟܐ ممكن ܒܪܐ رد فعل عكسي ܠܓܘܫܡܐ. ܘܐܢ ܦܝܕܠܗ ܕܪܓܐ ܕܚܡܝܡܘܬܐ ܡܢ 41، ܐܝܐ ممكن ܒܪܝܐ ܡܡܛܐ ܠܡܘܬܐ. ܐܝܢܐ ܒܣ ܡܪܢܘܟ ܬܩܝܠܬܐ ܐܝ ܐܝܬܠܗ ܓܪܐ ܓܘ ܢܛܪܬܐ ܕܓܘܫܡܐ ܡܢ ܕܐܘܐ ܡܒܪܝܢܐ ܕܡܪܥܐ. ܐܝܢܐ ܐܢ ܒܕܠܗ ܡܢܗ، خطر ܝܠܗ ܩܐ ܓܘܫܡܐ ܕܐܢܫܐ، ܓܪܓ ܐܢܫܐ ܫܩܠ احتياطات ܕܓܢܗ ܡܢ مخفضات حرارة، ܡܢ ܐܘܪ̈ܚܬܐ ܐܚܪ̈ܢܐ ܕܡܛܐ ܠܒܝܬ ܟܪ̈ܝܗܐ. ܐܝܢܐ ܦܪܘܬܝܢܐ ܝܠܗ ܐܘܪܚܐ ܐܚܪܝܬܐ ܡܢ ܡܣܬܪܢܘܬܐ ܕܓܘܫܡܐ ܕܪܩܘܒܠ ܡܪܥܐ. ܐܦ ܐܢܝ ܡܦܪܝ ܗܪ ܗܕܟ ܡܣܬܪܢܘܬܐ ܓܘܢܝܐ، ܟܕ ܐܝܬ ܩܘܪܒܐ ܕ20 ܡܢ ܦܪܘܬܝܢܐ ܡܫܚܠܦܐ ܕܡܬܪܣܝ ܠܬܚܨܡܬܐ ܡܡܢܐ. ܐܝܬ 20 ܦܪܘܬܝܢܐ ܓܘ ܓܘܫܡܐ ܕܐܢܫܐ، ܐܢܝ ܟܠܗ ܡܘܚܕܕܐ ܡܬܪܣܝ ܠܗܘ ܬܚܨܡܬܐ ܡܡܢܐ. ܒܐܡܪܐ ܚܕܪܝ ܦܪܘܬܝܢܐ ܡܬܡܡܢ̈ܐ ܓܘ ܕܡܐ ܘܟܫܪܢܝ ܚܕܟܡܐ ܡܒܪܝܢ̈ܐ ܕܡܪܥܐ، ܒܥܕܢܐ ܕܬܦܩܝ ܒܝܗܝ ܡܟܫܪܢܝ ܠܗ ܩܕ ܦܠܚܝ ܕܐܟܝ، ܩܕ ܡܨܝ ܐܢܝ ܦܪܘܬܝܢܐ ܡܙܗܪܢܝ ܠܐܢܝ ܡܒܪܝܢ̈ܐ ܕܡܪܥܐ ܕܥܒܪܝ ܓܘ ܟܘܪ̈ܬܐ ܕܓܘܫܡܐ. ܐܝ ܥܕܢܐ ܐܢܝ ܦܪܘܬܝܢܐ ܒܐܙܠܝ ܣܦܚܝ ܠܐܢܝ ܟܘܪ̈ܬܐ ܕܥܒܪ ܓܘܗ ܐܘ ܒܝܪܘܣ ܕܡܟܫܪܢܝ ܠܗ ܘܒܙܥܝ ܠܗ ܘܡܚܪܒܝ ܠܗ. إذن ܠܐ ܝܠܗ ܡܚܪܘܒܐ ܠܡܒܪܝܢ̈ܐ ܕܡܪܥܐ بطريقة مباشر، إنما ܘܠܐ ܡܚܪܘܒܐ ܡܒܪܝܢ̈ܐ ܕܡܪܥܐ ܐܝܡܢ ܕܝܠܗ ܥܒܪܐ ܠܟܘܪ̈ܬܐ ܕܓܘܫܡܐ. ܗܕܟܐ ܒܐܡܪܐ ܡܬܪܣܝ ܚܕܟܡܐ ܡܢ ܐܢܝ ܦܪܘܬܝܢܐ ܪܘܟܒܐ ܕܡܐ ܠܚܠܩܬܐ ܘܒܙܥܝ ܚܠܒܐ ܕܟܘܪ̈ܬܐ ܛܦܝܐ ܒܡܒܪܝܢ̈ܐ ܕܡܪܥܐ ܘܡܒܪܝ ܡܘܬܐ ܕܐܢܝ ܟܘܪ̈ܬܐ. ܗܕܟܐ ܡܠܟܘܙܐ ܠܗܝ ܩܕ ܐܙܠܝ ܣܦܚܝ ܠܐܢܝ ܟܘܪ̈ܬܐ ܕܓܘܫܡܐ ܘܐܢܝ ܡܒܪܝ ܐܢܝ ܬܚܨܡܬܐ ܡܡܢܐ ܒܐܙܠܝ ܘܣܦܚ ܠܐܢܝ ܟܘܪ̈ܬܐ ܕܓܘܫܡܐ ܘܡܚܪܒ ܠܗ ܐܝ ܟܘܪܬܐ ܛܦܝܬܐ ܒܗܘ ܒܝܪܘܣ ܘܗܪ ܗܕܟ ܡܚܪܒ ܠܗܘ ܒܝܪܘܣ. ܐܝܬܠܢ ܦܪܘܬܝܢ ܐܚܪܢܐ ܕܐܝܬܠܗ ܓܪܐ ܓܘ ܡܣܬܪܢܘܬܐ ܓܘܢܝܬܐ ܝܠܗ ܫܡܗ interferon. ܘܝܠܗ ܦܪܘܬܝܢ ܕܡܪܦܝ ܠܗ ܟܘܪ̈ܬܐ ܛܦܝܐ ܒܒܝܪܘܣ. ܐܝܟ ܕܚܙܝܐ ܐܟܐ، ܐܝܐ ܚܕ ܟܘܪܬܐ ܕܓܘܫܡܐ ܝܠܗ، ܥܒܪ ܒܝܪܘܣ ܓܘܗ، ܡܪܦܝܐ ܠinterferon. ܐܘܐ interferon ܝܠܗ ܘܦܪܘܬܝܢ ܝܠܗ. ܐܝ ܥܕܢܐ ܦܐܫ ܡܘܪܦܝܐ ܐܘܐ interferon ܡܢ ܟܘܪܬܐ ܛܦܝܬܐ، ܡܐ ܒܥܒܕ ܐܘܐ interferon؟ ܒܐܡܪܐ ܥܒܕ ܟܘܪ̈ܬܐ ܟܪܚܢ̈ܐ ܕܡܪܦܝ ܦܪܘܬܝܢ ܘܥܕܪܢ ܥܠ ܥܘܙܝܐ ܕܛܦܝܬܐ ܡܢ ܒܝܪܘܣ. ܫܒܩ ܟܘܪ̈ܬܐ ܕܝܠܗ ܟܪܝܚܐ ܒܕܗܝ ܟܘܪܬܐ ܛܦܝܬܐ ܒܒܝܪܘܣ، ܕܡܪܦܝ ܠܦܪܘܬܝܢ ܘܗܕܟܐ ܢܛܪܝ ܠܓܢܗ ܡܢ ܕܐܘܐ ܦܪܘܬܝܢ. ܘممكن ܕܝܗ ܒܐܘܪܚܐ ܕܒܝܬ ܢܘܣܝܐ ܝܘܠܦܢܝܐ ܡܦܪܝܬܐ ܕinterferon ܒܟܡܝܘܬܐ ܡܠܝܢܐ ܠܡܦܠܚܬܐ ܐܣܝܘܬܢܐܝܬ، ܘܓܠܐ ܠܗܘܢ ܚܕܟܡܐ ܢܘܣܝ̈ܐ ܡܨܝܬܐ ܕinterferon ܥܠ ܣܡܣܡܬܐ ܕܚܕܟܡܐ ܐܕܫ̈ܐ ܡܢ ܡܪܥܐ ܣܪܛܢܝܐ. ܚܘܪ ܐܟܐ ܐܝܬܠܝ ܐܘܐ ܪܘܫܡܐ ܡܚܙܘܝܢܘܟ ܚܕܟܡܐ ܦܘܠܚܢܐ ܕܐܘܐ interferon. ܒܐܡܪܐ ܝܠܗ ܐܝܡܢ ܐܘܐ interferon ܦܐܫ ܡܘܪܦܝܐ ܡܢ ܟܘܪ̈ܬܐ ܛܦܝ̈ܐ، ܡܙܗܪܢ ܟܘܪ̈ܬܐ ܟܪܚܢ̈ܐ ܩܕ ܡܪܦܝ ܦܪܘܬܝܢ ܕܟܠܐ ܕܪܩܘܒܠ ܛܦܝܬܐ ܒܒܝܪܘܣ. ܝܢ ܡܨܐ ܕܡܙܗܪܢ ܟܘܪ̈ܬܐ ܛܦܝ̈ܐ ܒܒܝܪܘܣ ܕܡܝܬܝ، ܡܙܗܪܢܝ ܟܕ ܐܡܪ ܐܝܬ ܒܝܪܘܣ ܓܘܘܟܘܢ، ܘܠܐ ܕܡܝܬܝܬܘܢ، ܦܒܕܐܝܐ ܡܨܐ ܡܚܪܒ ܠܗ ܐܢܝ ܟܘܪ̈ܬܐ ܛܦܝ̈ܐ ܒܒܝܪܘܣ. ܝܢ ܡܨܐ ܡܙܗܪܢ ܟܘܪ̈ܬܐ ܕܡܚܘܪ̈ܐ ܠܥܘܙܝܐ ܕܛܦܝܬܐ ܒܒܝܪܘܣ ܩܕ ܡܙܗܪܢܝ إنه ܐܝܬ ܒܝܪܘܣ ܓܘ ܓܘܫܡܐ، ܓܪܓ ܐܬܝ ܣܦܚܝ ܐܠܗ ܘܡܚܪܒܝ ܠܗ. ܐܗܐ ܝܠܗ ܣܗܡܐ ܩܕܡܝܐ ܡܢ ܦܣܘܩܐ ܬܠܝܬܝܐ ܘܦܪܩܚ ܡܢܗ ܘܟܡܠܚ ܣܗܡܐ ܬܪܝܢܝܐ ܓܘ ܕܪܫܐ ܐܬܝܢܐ. ܗܠ ܐܟܐ ܦܪܩܚ ܠܐܘܐ ܕܪܫܐ. ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.